ເຊົາເອົາຂະໜົມໝາແບບນີ້ໃຫ້ນ້ອງໝາກິນເດັດຂາດເລີຍຄ່ະພີ່ນ້ອງ. ຜູ້ໃດມີເອົາຖິ້ມຖັງຂະຫຍະດຽວນີ້ ຖ້າບໍ່ຢາກເສຍເງິນຄ່າຮັກສານ້ອງໝາ 2-3 ພັນ ເໝືອນທີ່ແພງໜິງເພິ່ງຈ່າຍມານະຄະ. ຄືຢູ່ບ້ານແພງໜິງເນຍ ຊິມີຂະໜົມແບບນີ້ໄວ້ໃຫ້ນ້ອງໝາ ແລ້ວໃຫ້ນ້ອງກິນທຸກມື້ ຊຶ່ງໄຊບີຣຽນເນຍ ຊິໃຫ້ກິນມື້ລະ 2 ເຖິງ 3 ຊິ້ນ ຕາມຂະໜາດນ້ຳໜັກໂຕຂອງນ້ອງ. ແຕ່ໂຕທີ່ເປັນຊິວາວາເນຍ ນ້ຳໜັກໂຕ 4 ກິໂລ ໃຫ້ກິນມື້ລະຊິ້ນ ແຕ່ບາງມື້ໃຫ້ກິນເກີນໜຶ່ງຊິ້ນ ເພາະວ່າຄືມີກັນຫຼາຍຄົນ ດຽວຄົນນີ້ໃຫ້ ດຽວຄົນນັ້ນໃຫ້ ຄົນລະຊິ້ນກໍຈິງຢູ່ ແຕ່ວ່າມື້ໜຶ່ງນ້ອງໄດ້ກິນເກີນໜຶ່ງຊິ້ນ. ຊຶ່ງລ່າສຸດ ເປາະເປຍະໝາຊິວາວາ ນີ້ ເປາະເປຍະໝາຊິວາວາ ໄຕວາຍສຽບພລັນ ຍ້ອນຂະໜົມອັນນີ້ເລີຍ. ເຈີອີກຫຼາຍໂລກເລີຍ ທີນີ້ລຳໄສ້ອັກເສບກໍພໍປານນັ້ນ ແຜໃນກະເພາະອາຫານອີກຕ່າງຫາກນະຄະ. ຂະໜົມແບບນີ້ອັນຕະລາຍຕໍ່ນ້ອງໝາບັກຢ່າງຄັກເລີຍ ກະມາເຕືອນໄວ້ເດີ້ຄ່ະ. ຖ້າຜູ້ໃດບໍ່ຢາກເສຍເງິນຄ່າຮັກສາ ມື້ນີ້ເຈັບໄປຈຸກໆເລີຍຄ່ະ 2,100 ບາດ ແຕ່ວ່າຍັງເຫຼືອຕ້ອງໄປຕິດຕາມອາການອີກ ເພາະວ່າຄ່າເລືອດນ້ອງບໍ່ດີ. ມາເຕືອນໄວ້ເດີ້ຄ່ະເດີ້.